ກູເຫັນແບບຄົນງານທີ່ກັບຈາກປະເທດໄທ ແລ້ວກໍມາທຳງານທີ່ປະເທດຕົວເອງນະ ບາງຄົນກໍຄືແບບເພິ່ງເຂົ້າໄປທຳງານອະໄລຢ່າງເງີ້ຍ ບາງຄົນກໍທຳໄດ້ເຄິ່ງເດືອນນະ ບາງຄົນກໍທຳໄດ້ເດືອນໜຶ່ງ ກູເຫັນລອຍຍິ້ມໄງ. ເຂົາກໍຄົງໄມ່ເຄີຍຄິດນະວ່າ ທຳງານໃນບ້ານຕົວເອງເນີ້ຍ ມັນຈະໄດ້ແບບ ຄ່າແຮງເນີ້ຍ ມັນຈະໄດ້ຂະໜາດນັ້ນ. ມຶງຄິດດູນະ ບາງຄົນນີ້ມາທຳໂຮງງານນະ ທຳໄດ້ເຄິ່ງເດືອນ ເບີກເງິນໄດ້ 200 ກວ່າໂດລານະ 6-7 ພັນບາດນະ ມຶງຄິດດູ. ທີ່ທຳເປັນກໍ່ສ້າງນະ ໂອ້ໂຫ ບາງຄົນທີ່ແບບຊ່ຽວຊານ ເປັນຊ່າງຈາກປະເທດໄທມາເນີ້ຍ ຄ່າແຮງເນີ້ຍດີດສູງເລີຍ. ພໍໄດ້ເຫັນເງິນນີ້ ໂອ້ໂຫ ແຕ່ລະຄົນນີ້ຄືແບບດີໃຈກັນຍົກໃຫຍ່ເລີຍນະ. ກູຈະບອກວ່າ ຖ້າເຂົາໄມ່ແນ່ຈິງນະ ເຂົາໄມ່ລຽກກັບຫຼອກຄັບນະ. ແລ້ວມຶງຢ່າເອົາມາວັດໄອ້ຄົນທີ່ໄມ່ກີ່ຮ້ອຍຄົນນະ ທີ່ກັບໄປແລ້ວມຶງຈັບແລ້ວກໍຖ່າຍຮູບສຳພາດ ແລ້ວກໍເອົາປືນເນີ້ຍ ມັນປົກກະຕິນັ້ນແຫຼະນະ. ໄອ້ຄົນທີ່ແບບມັນໂດນຖາມອະ ມັນກໍຕ້ອງຕອບຍັງໄງກໍໄດ້ນະ ເພື່ອທີ່ຈະເອົາໃຈພວກມຶງ. ບັກບອຍນະຄັບພີ່ນ້ອງ ບັກບອຍຄຸຍໂວເນາະ ວ່າຢູ່ປະເທດຂອງຕົວເອງ ປະເທດຂະເໝນນີ້ ໄດ້ເງິນຫຼາຍກວ່າຢູ່ໄທເນາະ. ນີ້ຄຸຍໂວຄັກເນາະພີ່ນ້ອງເອີຍ. ກ່ອນອື່ນກະກາບທັກທາຍ ສະຫວັດດີຄັບ ສະຫວັດດີ ແລະ ສະບາຍດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນເດີເນາະພີ່ນ້ອງເອີຍ. ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງຂອງບ່າວຈິດບ້ານໂຄກອີກແລ້ວເນາະ. ເອົາ ມື້ນີ້ຄລິບນີ້ກະເປັນຄລິບພິເສດເນາະ ບ່າວຈິດກະຂໍອອກມາເວົ້າກ່ຽວກັບເລື່ອງນີ້ແດ່ເນາະພີ່ນ້ອງເອີຍ. ກະເອົາໃຈຊ່ອຍມາຕະຫຼອດເນາະ ເລື່ອງເຫດການເກີດປະທະລະຫວ່າງປະເທດໄທກັບປະເທດຂະເໝນເນາະພີ່ນ້ອງເອີຍ. ບ່າວຈິດກະເອົາໃຈຊ່ອຍມາຕະຫຼອດເນາະ ຍັງບໍ່ຈົບບໍ່ສິ້ນເນາະພີ່ນ້ອງເອີຍ. ລ່າສຸດເນາະ ລ່າສຸດເນາະ ລ່າສຸດມັນບໍ່ເປັນຄືທີ່ບັກບອຍຄຸຍໂວໄວ້ເລີຍເນາະພີ່ນ້ອງເອີຍ. ລ່າສຸດຄົນກຳພູຊານັບປະມານ 4,000 ເຖິງ 5,000 ຄົນ ອອກມາລວມໂຕເພື່ອປະທ້ວງເນາະ ປະທ້ວງລັດຖະບານ ແລ້ວກະປະທ້ວງໃຫ້ໂຮງງານເນາະ ໃຫ້ໂຮງງານເພີ່ມຄ່າແຮງເນາະ. ຈຸດປະສົງຂອງການປະທ້ວງນີ້ກະເພີ່ມຄ່າແຮງ ແລ້ວກະສະຫວັດດີການຕ່າງໆເນາະ. ເອົ້າ ບັກບອຍ ໄຫນບອກວ່າຄ່າແຮງໄດ້ຫຼາຍກວ່າໄທ ດີກວ່າໄທ ເປັນຫຍັງເຂົາຄືອອກມາປະທ້ວງ? ເນາະ ຂໍຖາມແດ່ ຄືອອກມາປະທ້ວງ? ເອົາ ດຽວພາໄປເບິ່ງຄລິບນຳກັນເນາະນີ້. ເອົາແລ້ວ ປະຊາຊົນຄຳໂບເດຍອອກມາປະທ້ວງລັດຖະບານຮຸນເຊນແລ້ວ. ທີນີ້ຮຸນເຊນຢູ່ໄຫນ? ໂອ້ໂຫ ຈະຢູ່ຍັງໄງ? ປະຊາຊົນໄມ່ຍອມແລ້ວ ທີນີ້ຫູຕາສະຫວ່າງແລ້ວ. ຄຳໂບເດຍສູ້ໆ ຂະເໝນສູ້ໆ. ນີ້ນະຄັບເນາະ ອັນນີ້ກະເປັນພະນັກງານຂະເໝນຢູ່ໃນໂຮງງານແຫ່ງໜຶ່ງເນາະ ໄດ້ລວມຕົວກັນອອກມາເພື່ອປະທ້ວງ ປະທ້ວງຮຸນເຊນເນາະ ປະທ້ວງລັດຖະບານ. ຄົນນັບ 4,000 5,000 ຄົນອອກມາປະທ້ວງເນາະ. ຖ້າວ່າຍັງບໍ່ມີການປ່ຽນແປງ ບ່າວຈິດຄິດວ່າໜ້າຈະຮຸນແຮງເໝືອນກັບປະເທດເນປານ ກະເປັນໄປໄດ້ເລີຍເນາະພີ່ນ້ອງເອີຍ. ນີ້ກໍເປັນວິດີໂອບາງສ່ວນເນາະ ທີ່ບ່າວຈິດເອົານຳມາໃຫ້ເບິ່ງເນາະ ພີ່ນ້ອງເອີຍ. ອັນນີ້ກໍຄືເຫດການເກີດຂຶ້ນວັນທີ 3 ກໍຄືມື້ວານນີ້ນັ້ນເອງເນາະ. ຊາວຂະເໝນອົດຢາກເນາະ, ຊາວຂະເໝນອົດຢາກ ຂາຍແຮງບໍ່ກຸ້ມກິນເນາະ, ກໍເລີຍອອກມາຮຽກຮ້ອງໃຫ້ລັດຖະບານແກ້ໄຂ. ມາເບິ່ງນຳກັນເນາະວ່າເຫດການນີ້ມັນຊິເປັນໄປໃນທາງທິດໃດເນາະ. ກໍເອົາໃຈຊ່ອຍເນາະ, ເອົາໃຈຊ່ອຍບັກບອຍ. ຖ້າເບິ່ງນຳກັນເນາະວ່າບັກບອຍນີ້ມັນຊິອອກມາເວົ້າຈັ່ງໃດເນາະ ພີ່ນ້ອງເອີຍ, ມັນຊິອອກມາແກ້ຈັ່ງໃດເນາະ, ແກ້ໂຕຈັ່ງໃດ. ມັນກໍເຫັນເນາະ ນີ້ ຊາວບ້ານເຂົາອົດຢາກເນາະ, ອົດຢາກບໍ່ໄຫວ ເງິນບໍ່ກຸ້ມກິນເນາະ, ກໍເລີຍອອກມາຮຽກຮ້ອງ ຢາກຈະເພີ່ມຄ່າແຮງ ແລະ ສະຫວັດດີການຕ່າງໆເນາະ, ເພາະວ່າຈະກັບເຂົ້າມາໄທກະບໍ່ໄດ້ເນາະ. ກະເຫັນຢູ່ເນາະ, ເຫັນຂ່າວເກືອບທຸກມື້ເນາະ ພີ່ນ້ອງເອີຍ, ກະມີຊາວຂະເໝນເນາະ ລັກລອບເຂົ້າມາໄທໂດຍຜິດກົດໝາຍ, ເພາະວ່າຢູ່ປະເທດຂອງຕົວເອງມັນບໍ່ກຸ້ມກິນເນາະ, ມັນບໍ່ພໍກິນ, ກໍເລີຍລັກລອບເຂົ້າມາ ກໍຖືກຈັບໄປເນາະ. ນັ້ນແຫຼະ ຖືກພໍ່ຮຸນເຊັນຫຼອກກັບໄປເນາະ, ແລ້ວກະບໍ່ດູແລ ໃຫ້ປ່ອຍໃຫ້ອົດຢາກຕາມຍະຖາກຳເນາະ. ຊິເຂົ້າມາໄທກໍເຂົ້າມາບໍ່ໄດ້ເນາະ, ເພາະວ່າໄທເພິ່ນປິດດ່ານເບິດທຸກດ່ານ, ປິດຕາຍເລີຍເນາະ. ອັນນີ້ກະເປັນກຳຕາມສະໜອງເນາະ, ເປັນກຳຕາມສະໜອງຄົນທີ່ບໍ່ຮູ້ຈັກບຸນຄຸນຄົນເນາະ ພີ່ນ້ອງເອີຍ. ທັງທີ່ປະເທດໄທນີ້ໃຫ້ການຊ່ວຍເຫຼືອອີ່ຫຍັງຕ່າງໆ ຫຼາຍຢ່າງນານາເນາະ, ແຕ່ວ່າຂະເໝນນີ້ບໍ່ຮູ້ຈັກບຸນຄຸນເນາະ. ອັນນີ້ກໍຄືເວນກຳ ເວນກຳແທ້ໆເນາະ ພີ່ນ້ອງເອີຍ. ໃຜເຮັດຈັ່ງໃດກໍໄດ້ຮັບຜົນກຳເຊັ່ນນັ້ນແຫຼະເນາະ. ກະເບິ່ງແລ້ວກໍໜ້າສົງສານຢູ່ເນາະ, ຊິກັບມາໄທກໍບໍ່ໄດ້ ຊິຢູ່ປະເທດຂອງຕົວເອງກໍອົດຕາຍເນາະ. ອັນນີ້ກໍຄືມັນໜ້າຈະເຫຼືອອົດແລ້ວລະເນາະ, ຊາວຂະເໝນກໍໄດ້ລວມໂຕກັນອອກມາປະທ້ວງນະ. ກໍຫວັງວ່າຈະປ່ຽນໄປໃນທິດທາງທີ່ດີເນາະ. ເອົາ ກໍເອົາໃຈຊ່ອຍບ່າວຈິດກໍໄດ້ເນາະ. ເອີຍ ອົດຫົວບໍ່ໄດ້ເນາະ ບັກບອຍ ບັກບອຍ. ຖ້າເບິ່ງນຳກັນເນາະ ວ່າບັກບອຍນີ້ມັນຊິອອກມາເວົ້າຈັ່ງໃດ ເຫດການປະທ້ວງນີ້ເນາະ. ຢູ່ປະເທດຂອງຕົວເອງເນາະ, ປະເທດຂະເໝນ ປະເທດກຳປູເຈຍ ມີຄ່າແຮງດີ ມີສະຫວັດດີການດີ ແລ້ວມັນຄືເກີດເຫດການປະທ້ວງເນາະ, ແລ້ວມັນຄືເກີດເຫດການປະທ້ວງນີ້ຂຶ້ນມາ ບ່າວຈິດສົງໄສເນາະ. ເອົ້າເນາະ ເວນກຳ ເວນກຳ ຈັກຊິວ່າຈັ່ງໃດ ບ່າວຈິດກໍໄດ້ເນາະ. ຢູ່ດີບໍ່ວ່າດີເນາະ ເນລະຄຸນ ເປັນຄົນເນລະຄຸນຄົນນີ້ ມັນຈະໄດ້ຜົນກຳແບບນີ້ແຫຼະເນາະ, ຈົບບໍ່ສວຍພີ່ນ້ອງເອີຍ. ເອົາເນາະ ພີ່ນ້ອງເອີຍ, ສຳລັບຄລິບນີ້ບ່າວຈິດກໍມີປະມານນີ້ແຫຼະເນາະ. ຈັ່ງໃດກໍຝາກເປັນກຳລັງໃຈໃຫ້ບ່າວຈິດແດ່ເດີເນາະ ພີ່ນ້ອງເອີຍ. ຝາກກົດໄລ ກົດແຊ ກົດຕິດຕາມ ແລະ ທີ່ສຳຄັນກໍຝາກເບິ່ງໂຄສະນາໃຫ້ບ່າວຈິດແດ່ເດີ ເພື່ອຈະໄດ້ມີກຳລັງໃຈໃນການຖ່າຍທຳຄລິບຕໍ່ໆໄປເນາະ. ເອົາ ໂອເຄ ສຳລັບຄລິບນີ້ບ່າວຈິດຂໍຕົວອວຍຄຳວ່າສະບາຍດີ ຂໍຕົວລາໄປກ່ອນເດີ. ເອົາໃຈຊ່ອຍເນາະ, ບ່າວຈິດກໍເອົາໃຈຊ່ອຍໃຫ້ທາງປະເທດໄທສູ້ໆເດີເນາະ. ຂະເໝນກໍເອົາໃຈຊ່ອຍແດ່ໜ້ອຍໜຶ່ງເນາະ, ຂະເໝນກໍໃຫ້ສູ້ໆຄືກັນເນາະ. ເອົາ ສະບາຍດີ ສະຫວັດດີຄັບ ບາຍບາຍ ຂໍຕົວລາໄປກ່ອນ.